မနေ့ကအုံနာကြီးပြည့်တယ်လေဦးလေးဘာလို့လာမပြည့်တာလဲ။အိုးမင်းမနေ့ပါတည့်ရတော့။အိုးဦးလေးလာပေးမယ်နော်။နော်နော်နော်တည်။ရွှေဘိုးရင်ရွှေဘိုးရွှေဘိုးရွှေဘိုးရင်ရှမ်းပဲ။ประสาน3ดาวมวยตะมี้อยู่นี่ล่ะเหรอไล่ได้ฮะตะมี้อยู่ล่ะมาที่ตรงนี้ซะดิเนี่ยตะมี้อ่ะโอ้นักไปโตะมี้คนน่ะทําไม่งายซะโสดทาอ่ะตะมี้อ่ะมาอยู่นี่แล้วฮะวันนี้ตรงอ่ะพุ่งเนี่ยนี่ป่ะดิไลน์หมดมาอ่ะအလှပြင်တဲ့ဟိုကိုစမတ်တက်ပစ္စည်းလေအဲ့ဒါမနေ့ကလာပို့လို့ဖေးအိတ်ရံလေးပတ်ဆိုင်ရေးပြီးတော့ရှင်းလိုက်တာဟာဟာဟာမိဒီအလှပြင်ဖို့ခလားဟာအေးအေးအေးရှင်းရှင်းတော့နောက်ကြုံပြောခလားဟာဟဲ့အဲ့ဒါရှင်းလာမှပြောအောင်อ่าตะมี้อ่ะแหละโอ้บิงพี่กระปากก็ปี้ๆนี่เลยตะมี้อ่ะแหละเนี่ยอ่ะตะมี้เนี่ยเนี่ยซุปปอกปอกอ่ะกองงานอยู่พี่เอ๊ะๆๆจับมือนะเนาะตะมี้อ่ะเสียแล้วกระกาจะแล้วจะปี้เลยเนาะจ้ะล่ะทีนี้เราเอามาพี่ถูกป่ะงั้นเอามาป่ะงั้นตะมี้อยู่เนาะเอ๊ะแต่ตะมี้เอ๊ะบิงกัดก่อนอาเจเลยนะครับนี่ขึ้นไปแล้วเหรอเอ๊ะแกไปใช่มั้ยบ๊ายบายนั่นๆเข้าไปนะบ๊ายบายပါလာ။ကိစ္စရှိလာလေ။မနေ့ကအုံနာကြီးပြည့်တယ်လေ။ဦးလေးဘာလို့လာမပြည့်တာလဲ။အော်ဟုတ်သားပဲ။အခုတော့လေကိုကားဆွဲမကောင်းလို့သမီးရဲ့။ဦးမမနေ့ပါတည့်ရတော့ဦးလေးလာပေးမယ်နော်။နော်နော်နော်သမီး။ဟုတ်ပြီဟုတ်ပြီ။ကိုနေ့ရှိဒီနေ့ရှိတော့မလုံးနဲ့နော်။ကျမတို့ကရာချီးပြီးရေးထားတာအဆင်မပြေဘူးရှင့်။ဟုတ်ပါတယ်သူကြီးရဲ့သူလာတယ်ပါလေဒီကဥလေးကိုနောက်ဆုံးခွေရပြီပါတော့လေမနေ့ကမရရအောင်ရှာပြီးတော့လာပြီးပါမယ်သူကြီးရဲ့ဟုတ်ကဲ့ဟုတ်ကဲ့အဲ့ဒါဆိုပြီးရမနေ့ကကျွန်မမလာခဲ့တော့ဘူးလားပြေးလိုက်တော့နော်ဟုတ်ကဲ့ကျေးဇူးတင်ပါတယ်ကွယ်ကျေးဇူးတင်ပါတယ်ခင်မလာလေခင်မအဆုံးလ